କେନ୍ତା କରସୁଁ? ଘର ଘମ, ଘର ଘମ, ଘର ଘମ, ଘର ଘମ, ସମ୍ ସାମ୍, ସମ୍ ସାମ୍, ସମ୍ ସାମ୍। ଘର ଘମ, ଘର ଘମ, ସମ୍ ସାମ୍। ହଏ ରେ ବେଟା, ତୁଇ ନି ଜାନବାର୍। ଗୁଟେ ଆରେ ଗୁଟେ କଥା ଦେଖିଛ? କାଣା? ଶୁନିଛ? କାଣା? ନାଇଁ ଶୁନି? ନାଇଁ। ଆରେ ଯେନ୍ ଠାନେ ଲାଗଲେ ଗାଲେ ଟୁକେଲ ଯାଉଛନ୍ ବୋ। କେନ୍ତା? ଆରେ ଯେନ୍ ଠାନେ ଲାଗଲେ ଗାଲେ ଟୁକେଲ ଯାଉଛନ୍ ବଲତି। କେନ୍ତା ହୋ? ଅତର ଶାଗୁନ ଆଏଲା ଦିନୁ ରେ ବେଟା ଛାଡ଼ିଦେଲି ନ ହଲଦି ବୋଲଛେ। ଅବ୍ ଠାନେ ଆର୍ ଗୁଟେ କଥା। କାଣା? ଆରେ ଗୁରସ ଦହି ମିଠା, ମିଠା, ମିଠା ବନ ଚିଙ୍ଗରି। କେନ୍ତାଟା ହୋ? ତମେ ନି ଜାନି ପାରଲ? ନାଇଁ। ଆରେ ଗୁରସ ଦହି ମିଠା, ମିଠା, ମିଠା ବନ ଚିଙ୍ଗରି। ଚନ୍ଦ୍ରସେନା ବୁଢ଼ା ହେଲା ଗଲେ ତାର ରେଙ୍ଗ ଅଛେ ଧାଙ୍ଗରି ରେ ବେଟା। ଆରେ ଧାନ କଲେ ମତି, ବୁଡ଼ି ଗଲା ତୋର ଗତି। କାଏଁ ଯେ? କାଏଁ ଯେ? କାଏଁ ଯେ? ଓହୋ। କାଏଁ ଯେ କହନ? କାଏଁ ଯେ ବୁଡ଼ି ଗଲା ତୁମର ଗତି? ତୋର ଗତି ବୋଇଲି। ମୋର ଗତି, ତୁମର ଗତି। ହେନ୍ତା। ଆରେ ଧାନ କଲି ମତି। ଆଚ୍ଛା। ବୁଡ଼ି ଗଲା ମୋର ଗତି। ହଁ। ମୋର ଯୋଉ ରାନ୍ନା ଭାଗରଥି। କେନ୍ତା କରୁଛେ? ସେ ଶଲା କଲା ରାଜନୀତି। ସତେ କେଁ? ଆର୍ ଯେତ୍କି ଥିଲେ ମୋର ନାତି ନାତନ ସବ୍ ରହିଲେ ହଲିଆ ଗତିରେ। ସବେ ରହିଲେ। ଓହୋ! ଅବ୍ ଥାନେ, ଇଟା ତ ମତି ଧାନ କଲି। କା ଧାନ? ଧାନ କଲି ହଜାରେ ଏକ। ହଁ। ପୁଣି ମତେ ଦେଖବେ ଭେକ ଭେକ। ହଁ, ପଇସା ନେମି। ଆର୍ ଅସୁନ୍ଦରା ବି। ଆର୍ ଲୋକ ଅସୁନ୍ଦରା କରମି। ସତେ। ଭଲ୍ ହେବା ବଏଲେ ରହେବା ଇ କଲା ଚୁରି ମୋର୍ ମ୍ୟାନେଜର ଟେକ୍ ରେ ବେଟା। ଆଉ ରସିକ। ଏ, ମାରବୁ କାଁ ରେ ମତେ? ତୋର ବୁଆ ହେଲା, ତୋର ବୁଆ ହେଲା। ଏ, ମୋର ବୁଆ ନାଇଁ ଆସଛି ରେ। କାଁ ହେଲା? କାଣା କେ? ଭାର। ଇଟା କାଁ କଲନ? କାଁ ହେଇଛେ ଇଟା? ଇଟା କାଣା? ଇଟା କାଣା? କାଣା ହେଇଛେ ଦେଖ। କାଁ ତଲେ ପଡି ଯାଇଛେ? ତଲେ ପଡି ଯାଇଛେ। ହଁ। ଛଟକି ଛଟକି ପଲେଇ ଯାଉଛନ୍। ସତେ? ଗୁରସ୍ ମାନେ ଛଟକି ଛଟକି ପଲେଇ ଯାଉଛନ୍। ଗୁରସ୍ ମାନେ ଛଟକି ପଡି ପଲାବେ। ହ୍ୟାଲୋ, ହ୍ୟାଲୋ, କାଁ ହେଇଛେ? କାଣା ଇଟା? ଇଟା ପ୍ରଥମ ନମ୍ବର ହେଲା। ଇଟା ମୋର ମୋହିନୀର ଗୁରସ୍, ଆର୍ ଇଟା ହଉଛେ ଆମର ରାଧାର ଗୁରସ୍। ଦୁହା ଲାଗଲେ ନ ହେ। କାଁ ହେଲା? ଦୁହା ଲାଗଲା ନ କେ? କାଁ ଯେ, କାଁ ଯେ? ମାରିଦେମି। ମୋର ବହେନର ଗୁରସ୍, ଇଟା ମୋର ରାଧାର ଗୁରସ୍ ବୋଲୁଛେ, ଦୁହା ଲାଗଲେ ନ କେ? ତୋର ବୁଆ ହଉଛେ। ହେ କାଁ ଥିଟା ଯେ ସୋନି ବାବା? ଆରେ ମୋର ବହେନ କେ ଗାଏ ପଟେ ଦେଇଥିଲି, ଛଡ଼ା ପଟେ। ସେ ଧୁଆ ଲାଗିଛେ ବୋଲେ ମୋର ବହେନୀର ଗୁରସ୍ ହେବା ନା କାଏ? ହଁ, ସେ ଛଡ଼ା ଗୁଟେ ଯେନ୍ ଦେଇଥିଲ, କଅଁଲେ ହେଇଛେ। ହଏ। ହେନ୍ତା ନାଇଁ ବୋଲତ। ଆରେ ଇଟା ମୋର ରାଧା ଆନିଥିଲା ପଟେ ଗାଏ ଯା। ବୋଇଲେ ତାର ଗୁରସ୍ ବୋଇଲି ଯେ କାଣା? ହଏ, ଦୁଇ ନନ୍ଦ ଭଉଜ ଦୁହା ଲାଗଲେ କଥା କହୁଛୁ, ମାରିଦେମି। ଅବଧାନେ, ଗୁଟେ କଥା, କେତେ ଭେରାଇଟି ଗୁରସ୍ ଅଛେ ଜାନିଛ? ଆରେ ପ୍ରଥମ ନମ୍ବରରେ ରହେଲା ମହି, ଦୁଇ ନମ୍ବରରେ ରହେଲା ଦହି, ତିନ୍ ନମ୍ବରରେ କାଣା ରହେଲା ଖିରସା, ପାଞ୍ଚ ନମ୍ବରରେ ରହେଲା ଛିକିନା, ଛଅ ନମ୍ବରରେ କାଣା କଲି ଜାନିଛ? ଭାର୍କେ ଟିକେ ହେନ ଟିକେ କଲେ କଲେ କେରେ ଦିଅ ତ। ହଏ, ହଏ, କେରେ ଦିଅ ଟିକେ। ଅବଧାନେ, କେନ୍ତା କଲି ଜାନିଛ? ଆରେ ଆମେ ଗଉଡ଼ ମାନେ କେନ୍ତା କରି ଗୁରସ୍ ଦୁଇସୁଁ, ଆର୍ କେନ୍ତା କରଛୁ ଜାନିଛୁ? କେନ୍ତା କରସୁଁ? ଏ ଆମେ ହଉଡ଼ ମହୁଡ଼ ଗଉଡ଼ ଜାତିରେ ନାଇଁ ଜାନୁ ରେ କି। କିଛି ନି ଜାନୁ ଆମେ ଗଉଡ଼ ଲୋକ୍। ଏ ଆମେ ହଉଡ଼ ମହୁଡ଼ ଗଉଡ଼ ଜାତିରେ ନାଇଁ ଜାନୁ ରେ କି। ଗାଈକୁ ଛାନିଣ ବାଛୁରୀ ବାନ୍ଧିଣ ଛିରିକି ଜୁଲିପି। ଆମେ ହଉଡ଼ ମହୁଡ଼ ଗଉଡ଼ ଜାତି ବୁଆ ନାଇଁ ଜାନୁ ଗୋ କି। ତୋର ଭୁଜନି ହାତ ଆର୍ ମୋର ଭୁଜନି ଗୋଡ଼ ପଡୁଥିବା କଥା। ବାବୁରେ, ଗୋଟେ କଥା ହେଇଛେ। କେନ୍ତା କଲୁ ଜାଣିଛୁ? ଆରେ ଗାଈକୁ ଛାନିଣ ବାଛୁରୀ ବାନ୍ଧିଣ ଛିରିକି ଜୁଲିପି। କେନ୍ତା କରି ଗାଏ ଦୁଇଲୁ ଜାଣିଛୁ? ଛିରିକି ଆମେ। ହଁ ବୁଆ। ହଏ, ହଏ। ହେଲା ବୁଆ, କହେମି ଯେ। ହଁ, ସେ କଥା କହୁଛେଁ ମୁଇଁ। ବହୁତ ଧନ୍ୟବାଦ। ନାଇଁ, ନାଇଁ, ବହୁତ ଧନ୍ୟବାଦ କଥାଟେ କହିଲେ। ପ୍ରଭୁଙ୍କର ଆଶୀର୍ବାଦ। ଏ ବାବୁ, ପ୍ରଥମ ନମ୍ବରରେ ଛିର୍ ଯେତେବେଲେ ରେ, ଘର, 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 ଇଟା ନି କରୁଥିଲୁ। ଯେତେବେଲେ ଦୁହି ଛିର୍ କେ ଖିଚିଲେ କେନ୍ତା ଆସି? ଆମେ ହଉଡ଼ ମହୁଡ଼ ଗଉଡ଼ ଜାତି ବା ନାଇଁ ଜାନୁ ଗୋ କି। ଗାଈକୁ ଛାନିଣ ବାଛୁରୀ ବାନ୍ଧିଣ ଛିରିକି ଚୁଲିଛି। ଘର ଘର, ଘର ଘର, ସମ୍ ସାମ୍, ଘର ସାମ୍। କେନ୍ତା କରି ଗଲେ? ଘର ଘର, ଘର ଘର, ଘର ଘର, ଘର ଘର। ଯେତେବେଲେ ଗୁରସ୍ ସରି ଯାଛି, ପିଚ୍, ପିଚ୍, ପିଚ୍ କରସି, କାଁଦେ ଲାଗି ଲାଷ୍ଟଟା। ସେ ଟାଇମ୍ କେ କେନ୍ତା ହେସି ବାବୁ ଜାନଛୁ? ଆମେ ହଉଡ଼ ମହୁଡ଼ ଗଉଡ଼ ଜାତିରେ ନାଇଁ ଜାନୁ ଗୋ କି। ଗାଈକୁ ଛାନିଣ ବାଛୁରୀ ବାନ୍ଧିଣ ଛିରିକି ଚୁଲି ପିଚ୍। ଦେଖ ରେ କଟିଂ, ମେହେଜି ମିଟିଂ। ଦେଖ ଟିକେ, ସମଲେ କଟିଂ। ଏ ବୁଆ ଗୋ, ଏ ମା ଗୋ, ଆଗୋ ବୁଆ, ବୁଆ ଗୋ, ଆଗୋ ବୁଆ, ଆଗୋ କନିଆ। ଦେଖୁଛ? କାଁ ବୋଲି ଆନିଛ ହୋ? ତୁମର ଝୋଲିଆକେ କାଁ ବୋଲି ଆନିଛ? ବାବୁରେ, କେନ୍ତା କରି ହେଲା ଜାନଛୁ? ହାଁ? ହଁ, ହଁ। ମା ବଲ ଯଦି ହେଲା। ହଏ। କନିଆ ବୋଲେ କିଏ ଓ କରବା? କନିଆ ବୋଲେ ବାବୁରେ, ମହା ଗୁଟେ ନିସତ୍ଟେ ଥିଲା। ସେ ସମିଆକେ ନିସତ୍ ପାର କରବାର କର ନି ଯାଏ। ଏଇ ସମିଆକେ କାଣା କଲେ? ତାର ମାଇକିନିଆଟା ମରିଗଲା, ତାର ବୁଆଟା ମରିଗଲା। ଗାଁରେ ଗାଁ ଲୋକ କାଣା କଲେ? ଏ, ଦେଇଦଉଁ ଦୁଇ ଖଣି ଚାରି ଖଣି କାମ କରୁ ବୋଇଲେ। କେତେ ସମିଆକେ ଗଲା, ତାର ମା ମରିଗଲା। ମା ମରିଗଲା ଯେନ୍ତା ବେଲକେ ବାବୁରେ ଦେଇଦେଲେ ଦୁଇ ଚାରି ଖଣି, କାମଟା କରିଦେଲା। ମାଇକିନିଆ ମରିଗଲା ବେଲକେ କିନି, ଏ ମା ଗୋ ବୋଇଲେ ଓ କଲେ। ଗାଁ ଯାକରି ମାଇକିନିଆ ମାନେ, ଏ ବୁଆ ଗୋ ବୋଇଲେ ଗଲେ, ସବେ ଯେତେ ଓ କଲେ। ଓହୋ! ମାଇକି ଯେତେବେଲକେ ମରିଗଲା, ଆଗୋ ମାଇଜି ବୋଇଲେ କିଏ ଓ କରବା? ହେତିଲେ ବୁଆ ଗୋ, ବୁଆ ଗୋ ବୋଲି ଯେ ତୁଇ ଓ ନି କଲୁ, କନିଆ ବୋଇଲି ବେଲକେ କାଁ କରି ଓ ନି କଲୁ କହ? ହେତିଲାଗି କିନି, ଆରେ ଗାଈକୁ ଛାନ୍ଦିଣ ବାଛୁରୀ ବାନ୍ଧିଣ ଛିରକି ଚୁଲିକି। ଆନେ ହଉଡ଼ ମଉଡ଼ ଗଉଡ଼ ଜାତି ବୁଆ ନାଇଁ ଜାଣିବ କି? ବାବୁରେ, ଜଗତ ପ୍ରାଣ ଯେ କରେ ଭକ୍ଷଣ, ତାକୁ ସେ କରେ ଭକ୍ଷଣ। ତା ହୃଦୟ କମଲେ ଜଣାଉଛି ହେଲେ ରକ୍ଷା କର ନାରାୟଣ। ବାବୁରେ, ଜଗତ ପରାଣ ହେଲେ କିଏ? ପବନ। ପବନକୁ କିଏ ଭକ୍ଷଣ କଲେ? ସର୍ପ। ସର୍ପକୁ କିଏ ଭକ୍ଷଣ କଲେ? ଆର୍ କିଏ? ଗରୁଡ଼। ଗରୁଡ଼ଙ୍କ ତାଙ୍କ ଶ୍ରେଷ୍ଠ ହେଲେ ନିରା ବିଷ୍ଣୁ ନାରାୟଣ। ସେଇ ନାରାୟଣ। ବାବୁରେ, ଆମର ଚନ୍ଦ୍ରସେନା ରୋଲ ଦେଖିକରି ଆଜ୍ଞା କିଛି ମୁଦ୍ରା ପ୍ରଦାନ କରିଛନ୍, ତାଙ୍କୁ ଭଗବାନ ମଙ୍ଗଳ କରିଥିବ ବଲନ୍ ଦେଖବାର। ହରି ବୋଲ। ତାଙ୍କର ସପରିବାର କୁଶଲରେ ଥିବ ବଲନ୍ ଦେଖବାର। ହରି ବୋଲ। ମୋର ଦର୍ଶକ ଭାଇ ମାନେ, ବାପା ଭାଇ, ଛୁଆ ପିଲା, ବାଲ ବାଚ୍ଚା ଯେତେ ଦେଖି ଯାଇଛନ୍, ମୋର ମା ଭଉଣୀ ମାନେ ତାଙ୍କର